ပြန်ပြောပြီးအောင်ဆိုတဲ့ဟာမျိုးတွေမှလည်းပြည်ကမပါတော့အဓိက
ไอ้หลุดเดียวกูปะจีอ่ะอุ้มมาไลซิ้นโลกเนี่ยขอลาไปจาไล่ป่าวปะจีแล้วเสียไอ้หมอปะจีแล้วจู้ซาเสร็จเว้ยไอ้อ่ะมาไม่จู้ซาให้ตูไม่ผิดปูกูอ่ะน้อยอีสองมาจีเนี่ยเปล่าไล่มั้ยลงงานเสร็จดิโหกูญูมุเนี่ยขอไล่มั้ยแต่แม้ตูไม่จู้ซาให้ตูไม่อ่ะอ่ะอธิกอ่ะเลยโหหลุดไรมาตู้เนี่ยอ๋อเมียนจิ้นจาชงชิงตัวตู้เนี่ยจู้ซาหมู่เองเนี่ยแหละใส่เนี่ยอ่ะแล้วตะคาเลยกูดิไม่เสร็จไปไล่ตา
ကိုလည်းကြည့်ရမမထဲမပြောနဲ့ရရပဲကြည့်ရဒီတိုင်းပဲကိုမအိုးအဆင်ပြေစေခြင်းနဲ့ရစေခြင်းနဲ့ဟိုတာသမီလည်းရှိရဖြစ်တဲ့အတွက်ဟိုကကိုတက်ဟိုဘယ်လိုပြောမလဲမိသားစုတွေပို့ပြီးအဆင်ပြေခြင်းနဲ့အလုပ်တွေရခြင်းနဲ့ဘာဖြစ်မှမကြော်သွားနေရလဲတိုက်ခိုက်ရဆိုတော့မထဲမပြောနဲ့ရရအဲ့လိုမျိုးပေါ့နော်သူကပြောလို့လားလူရတည်ရပါတော့မကြည့်ရအဲ့ဟိုဟာပါဘယ်ပြောကြိုက်ဘယ်တော့မှအခုအ
ตัวเจ้าหลุดเล็กๆเว้ยไม่ตัดดีเลยไอ้ตัวนี้เดี๋ยวไปตัดดีเลยไอ้ตัวนี้เดี๋ยวไปตัดดีเลยเสื้อเสื้อจ้าอะไรเงี้ยตัวหลอกกูอยากไปคอลอยู่แล้วไปสับดีกว่าอ่ะเพียจ้าหลุดตัวไอ้ลูกมีเนี่ยมาเป็นเนี่ยสอเลยไปจูนเนี่ยดูมันเนี่ยสังหารนี่เนี่ยเสียเราชีวิตสอพี่ว่าไม่สวยมีบ้านเนี่ยตัดมีที่มาเส้นเนี่ยบ่เนาะอ่ะเพียจ้าตัวเพียเดียดมาไอ้เจ้ามาเต่ากุ้งซะไอ้ลูกเพียตัวยาเป็นลูกดาวบ่เน
yang betul ni baik ye. Lusa, tu ayah ini jangan main ni yo. Tadi orang ni, akhirnya macam tadi lusa, dia nubinya lalu dah le tu ayah ini. Udah baru ye lulu mahu dolly. Tadi orang pun ni le, bawa mesti pi dah suah. Yang tadi bawa mesti ada kaya tu si tua mada kuah. ด้วยอะไรส่วนนี้แต่ดูแล้วเราพี่เนี่ยดูแล้วว่าไม่ใช่อะไรแล้วก็พอแต่เจ้าแล้วพอมาเนี่ยดูแล้วเนี่ยจะได้บอกเลยเนี่ยหลังจากที่เราจะออกจากที่เจ้าเราไปเนี่ยอ่ะยันตัวเองเนี่ยพี่อ่ะยันเลยตัวเองเนี่ยมีสงครามมันลาบเอาสุดแต่ใครจะสาบพี่มาอีสานชินเราลาลุ่มไม่สิมาลาก็โอ้เราพี่อ่ะไม่ตัวไม่เนี่ยพี่เนี่ยหูยเนี่ยเป็นจริงเงี้ยเลยก็เลยอ่ะ โอ้แต่ยังออกมาตัวไม่เลี้ยวเลยบ่เนาะพี่ออกมาสูรุ่งเชนพี่อ่ะว่าวิปัตนาไม่อะไรวิปัตนาเริ่มมีสุดที่อ่ะอาทุกเดือนลุยสูรุ่งเชนตัวอ่ะยังรอบ้านเลยไม่ใช่หรอถ้าใครจะก็ขอพี่อ่ะบุรีบาลีตัวบาลาพี่อ่ะพี่อุ้งเลยไม่อยากบุ้งเชนตัวบาลาพี่อุ้งเนี่ยงานตัวเด่นวันนี้เป็นอะไรไม่เข้าเลยลืมอยู่บ่เนาะบุกเลยพี่อ่ะตัวประตูพี่อ่ะตัวเมย์เอ็มพีเอ็มเมย์ตัวลูกเสียชีลูกกุลูกเมย์ตัวที่อ่ะไทยเมย์
မှမကျူးနဲ့တွေပူလောင်နေတဲ့အဲကြောင့်သူ့ဘာသူပဲနေတဲ့အတိုင်းမျိုးအေးချမ်းနေပေါ့နော်အဲ့တော့အဖေလုံးလူမျိုးရတာဟိုအရင်တော့ငယ်တော့ကတော့မနှွေးထွေးတော့အပြစ်မြင်တာပေါ့နော်ငါဖေကသူများဖေလိုမျိုးချီမယ်ပိုးမယ်သွားမယ်တမိရဲ့မရှိဘူးဟိုလမ်းမှာ10နှစ်လောက်မတွေ့လို့အိမ်ပြန်သွားလို့လမ်းမှာတွေ့လို့ရှိရင်အဲ့လောက်ပဲဆိုတော့လေကရင်းတော့ဖီးရပါလေနောက်ပိုင်းမှကြောက်ရလေအကုန်လုံးကဟိုလူတွေကသူ့ပုံလေးနဲ့သူလာကြတာဖြစ်တဲ့အတွက်ဟိုနားလဲတဲ့ရွေဖြစ်လာတဲ့အတွက်မိဘကိုကိုကစိတ်ဆိုးနေရယ်ဆိုရင်ကိုပဲအကုသို့ရရယ်အဲ့တော့အဖေတို့အခုအမေမရှိတော့ဘူးဆိုအဖေကိုဘာဖြစ်စီပေးရမလဲဘာလုပ်ချင်လဲအဲ့လိုမျိုးလေးပေါ့အဖေကိုပဲလိုက်ပန့်ပိုးပေးနေတာပေါ့နော်ဒါဒီလောက်ကပြောရတာဖေနဲ့ပို့ပြီးရယ်ဆိုတော့ဒီနေ့ဖေနဲ့အဓိကထူတဲ့အချက်လေးဆိုတော့အချက်လေးအဖေကလည်းကြာတာပိသားပကြီးကလည်းကြာတာပိသားအဲ့လိုမျိုးတိတ်တာပေါ့တခုဆိုလို့ရှိရင်လေအာသူခံစားရတယ်သူဖြစ်တဲ့ဟာတွေသူမပြောပြအောင်ပကြီးလည်းအဲ့လိုပဲခံစားရတာတွေမပြောပြအောင်ဥမာဟိုသူတမီးကသူလွမ်းနေဆိုလို့ရှိရင်လည်းလွမ်းနေလို့သူမထွက်ဘူးပကြီးတို့ဆိုလည်းအဲ့လိုပဲအမေကိုချစ်တယ်ဖေကိုချစ်တယ်ဆိုမပြောရဲဘူးအဲ့လိုမျိုးပေါ့မျိုးတိတ်တဲ့အချိန်မှာပါတာပေါ့နော်အဖေနဲ့ပကြီးနဲ့အကုန်လုံးစားရတော့တာဆိုအကုန်လုံးတူပါရဲ့ဖေနဲ့ဟုတ်ကဲ့အားမတက်တော့ကဒီထဲမှာထားတဲ့ပြစ်တာကိုထုံးပြတ်တက်တာထုံးမပြတ်တက်တာတေချာပေါ့အဲ့လိုမျိုးအဖေပစက်ကနေပြီးတော့ငါသမီးလေးကိုချစ်လိုက်တာတော့ဆိုတော့တစ်ခါမှမကြဘူးပကြီးကလည်းအဖေကိုချစ်လိုက်ရတော့တစ်ခါမှမပြောဒါပေမဲ့ရင်ထဲမှာတော့မြင်နေရှိကြအရှိတာပေါ့လေမိဘဆိုတော့ဒါပေမဲ့စိတ်ချမဆက်သွယ်မှာတော့ပြောပါဖြစ်ချင်တယ်ပြောပါခံစားနေရဆိုတော့တိကျတယ်တိရဲ့တိရဲ့အဲ့လိုကတော့တိရဲ့ဟုတ်ကဲ့ပါနောက်ပြီးတော့မှပစီပါခင်ချက်ဘလော့လေးလို့တာလည်းပြည်သက်တွေလည်းခြိုက်ကြတယ်အပေါ်မှာရှိရှိပဲပစီပါလည်းတော့တော့ပြည်သက်တာလည်းပြီးသွားတာမပေါ့ဘူးပေါ့အဓိကကပြည်သက်တွေဘယ်လိုကြောင့်ဆက်ပြီးလဲ
哦，这个的卡拉嘞，新来的羊嘞，新的羊嘞，做没有你妈哩。哎妈，这下来过，母牛没有皮带做，吃的吃表带，啥都崩裂的呀，叫这么一年来牛的，比如来吃菜来卤的，公家来得大，所以很牛的，是路线过。我比较努巴，他看嘛来米亚布，哎啦老，这亚给的，那亚给嘿，哦，我比较头脑，他不家家，他开家来表来的啵喏，来路上面是路线嘞，他们没没很嘞皮带做，吃表皮子呀吧，好。过来叫我，吃表吧，不不不，那边没说，来我们老弟过吃点嘞。100%。But yeah, I look good. I wish I really in my Asian Malumania, little hint at young gown and moina, which I came out on the cause of which I'm here. Person Chanda in Oma, Kumata Talushin, Bay in Bonabern, a little cam and yakam, and I go long down the entire so nearly get me by your Naya one, you know, Hincha Lushin, Miss Amlo. ตัวสับไม่ใจดอกมีอ่ะยี่สิบสามเลยไปจีเจลุชินะจ้ะไม่ไม่เลยอ่ะมีอ่ะบ่เนาะที่การเนี่ยมาเลียปูมีเนี่ยมาเลียอะไรหินเชะเก่าเนี่ยจีเลยหินเชะเก่าเนี่ยฮะเพราะฉะนั้นก็จะใช้ไอ้เด็กโบวี่นี่เป็นที่การเจ้าละเอ็มมาเล่โบวี่นี่เป็นสาวเจ้าละเอ็มมาไปจีรัวสี่ดีไปเต็มมาสาวอารมณ์ยามยาลีนี่เนี่ยชัดเจนเห็นนี่เงาปีลีนี่ชัดเจนเห็นนี่แบบจีรัวมีอาตงสาวสวยเลยกูชัดเจนกูใจบ่กูมีอาน้องนี่มากูขอจุ้มเลยเอา
သူပဲချက်သေးဘာကြည့်ပြောမှာဆိုလို့ရှိရင်ဟိုကိုကဟိုအိမ်တော်ဦးစီးလို့နေရတော့လေမိဖို့ကြောင့်ကိစ္စနိုင်လင်းပြင်မဲ့လည်းမလုတ်ဖြစ်ဘူးပေါ့မလုတ်ဖြစ်ဘူးမလုတ်ဖြစ်အခုကညီမလေးပဲတာဝန်ယူပြီးချက်ကျွေးနေရပေါ့ဟုတ်ကဲ့ဒါသူ့ရဲ့အကြောင်းတော့သူကကိုယ့်နဲ့ကြွလာရန်တော်လေအမေရဲ့ဟိုအမေရဲ့ပြောစကားတွေကြောက်ပေါ့နော်သားသမီးတွေကအခုချိန်ကြီးနားရည်တွေဝတော့ဘာချက်ချက်အမေရှိခင်တော့မချက်ခဲ့တဲ့ဟင်းနေလဲအခုကဒီဒီပဲသူချက်တာအမေရဲ့လက်ရစားနေရတယ်လို့ပဲရန်တော်ဟုတ်ကဲ့ပါအဲ့ဒါဆိုရင်ဒါမိချင်းချက်ချက်နဲ့ပြည့်တက်တယ်တွေ့ရတယ်ဆိုတာသူဆက်စကားပြောနေတာပေါ့ဟုတ်အချိန်ဘာပဲဖြစ်ဖြစ်ဟိုအနုပညာမှာမအောင်မြင်ခဲ့ပေမဲ့လည်းဒီတိုင်းတာဒီချိန်ဒီမှာအလုပ်တွေလုပ်ရတယ်အာဘဝဘာပဲဖြစ်ဖြစ်အဆင်ပြေတဲ့ဘဝတစ်ခုမှာနေထိုင်ရတယ်ဆိုတာဒီခုနှစ်သားသမီးတွေနဲ့အများကြီးဆိုင်ပါတယ်ဘာလို့လဲဆိုတော့ဈေးရောက်တော့လည်းအားပေးကြတယ်ဒီ customer တွေအားပေးကြတော့လည်း like စီးတွေငှားရတယ်ငှားတော့လည်းသူအဆင်ပြေတယ်အဆင်ပြေအလုပ်တန်းတွေလုပ်ရတယ်အားလုံးကခုနှစ်သားသမီးတွေနဲ့ပဲဆိုင်တာဖြစ်တဲ့အတွက်အမြဲတမ်းပဲမေတ္တာပို့ပေးပါတယ်လို့အားလုံးလည်းကျေးဇူးအများကြီးတင်ပါတယ်လို့ပြောချင်ပါတယ်ဟုတ်ကဲ့ကျေးဇူးတင်ပါတယ်